ໄປ ພໍ່ແມ່ພີ່ນ້ອງ ໄດ້ລົງໄປທາງຂ້າງລ່າງພຸ້ນແຫຼະບາດນີ້. ລົງໄປທາງຂ້າງລ່າງ. ໂອ້ ເຈົ້າໄດ້ແມວສາມສີພຸ້ນບໍ່ນີ້ຫະ? ປາຕິໂທ ໄດ້ລູກມັນບໍ່ນີ້? ໝານຢູ່ບໍ່? ໝານໜູບໍ່? ຢ່າວ່າແຕ່ຈະຂາຍ ເປັດຫຼາຍໂຕ. ພໍໄດ້ລ້ຽງ ພໍໄດ້ເບິ່ງມັນເນາະ. ເອົາ. ຜູ້ເຖົ້າເພິ່ນຢູ່ເຮືອນຢູ່ຊານ. ນີ້ ແມ່ເຖົ້ານີ້ກະອາຍຸປະມານ ແມ່ນ 100 ພຸ້ນຈັກ ຮອດບໍ່? ໂອ້ຍ ມັນໃຈບໍ່ຢາກທ່ຽງແລ້ວ. ຄືໃຈເລັກນ້ອຍແລ້ວນະ. ກໍຖືວ່າເຖົ້າແລ້ວນີ້. ວ່າເຈົ້ານີ້ເດ້ ເປັນລູກເພິ່ນ? ເປັນລູກກົກບໍ່? ບໍ່. ລູກກົກເດ້ຊະ? ລູກກົກຜູ້ເອື້ອຍຫັ້ນ. ມີເຮືອນໂຕນີ້. ໂອ້ ມີຜູ້ເຖົ້າອີກບໍ່? ໂຕ. ອັນນັ້ນອ້າຍແຫຼະ ໂຕນັ້ນອ້າຍກົກເອີຍ ໂຕນັ້ນ. ອ້າຍກົກ. ແລ້ວເຈົ້າຕໍ່ມາຜູ້ທີສອງບໍ່? ບໍ່ ພຸ້ນ ເອື້ອຍຂ້ອຍ ຢູ່ໃນພຸ້ນບໍ່? ເອື້ອຍຕະກົງຫັ້ນ. ໂອ້ ແມ່ນໝົດເລີຍທຸກອັນນີ້ເນາະ. ລູກແມ່ເຖົ້ານີ້ຈັກຄົນ? ລູກແມ່ເຖົ້ານີ້ ໂອ້ ແຕ່ກີ້ຫັ້ນກໍ 12 ຄົນ. ປາໂຕ 12 ຄົນ. ແລ້ວຍັງຈັກຄົນບັດນີ້? ຍັງສາມ. ຍັງສາມ ຍັງສາມຄົນ. ຜູ້ຊາຍສອງບໍ່? ຜູ້ຊາຍໜຶ່ງ. ຍັງສາມຜູ້ຊາຍ. ຜູ້ຊາຍສາມ. ພໍ່ລອງນີ້ວ່າ. ໂອ້ ເພິ່ນກໍອາໄສຢູ່ກາງໝູ່ບ້ານ ກາງປ່າເລີຍ ພີ່ນ້ອງ. ອັນນີ້ເພິ່ນເຮັດເພື່ອອັນພັນປອກໆຢູ່ນີ້. ຄືກໍພັນຫວາຍນະ. ພັນຫວາຍ. ພັນຫວາຍ ພັນຫວາຍແລ້ວຊິເອົາໄປເສີບາດນີ້. ໂວ້ ໄມ່ ກໍໄປ ບໍ່? ພັນຫວາຍແລ້ວຊິເອົາໄປເສີ? ໄປແລກເຂົ້າ. ໄປແລກເຂົ້າ. ອຶດເຂົ້າ. ອຶດເຂົ້າ. ນີ້ ເຂົ້າໝົດແລ້ວ. ເຂົ້າໝົດແລ້ວ. ກຸມຮອດແຕ່ເດືອນເລີຍນີ້ ເຂົ້ານ້ຳຊຳປາຢູ່ນານີ້. ໂອ້ຍ ກຸມແຕ່ເດືອນ 3. ກຸມແຕ່ເດືອນ 3. ໝົດໂລດແມ່ນບໍ່? ໝົດ. ຄູ່ປີ ຄູ່ປີ. ໂທ້ ໄດ້ໄປຂໍຄູ່ມື້ບໍ່? ຂໍຄູ່ມື້ ບໍ່ໄດ້ຢູ່. ໂອ້ ໄດ້ຫາອັນແນວໄປແລກບໍ່? ໂອ້ ເພິ່ນຫາແນວໄປແລກ ພໍ່ແມ່ພີ່ນ້ອງ. ນີ້ ມັນມີປັກມືເຈົ້າບໍ່? ໂອ້ ປັກຢູ່. ໂອ້ ປັກມືຄືກັນເດ້ນີ້. ປັກ ເອີ ວ່າ ນີ້ ຜູ້ເຖົ້າ. ນີ້ເປັນແມ່ເພິ່ນ ແລ້ວກະ ລ້ຽງຜູ້ເຖົ້າ ລ້ຽງຫຼານ ຫຼານແດ່. ໂອ້ ເຮືອນເພິ່ນນີ້ຊານທີ່ຢູ່ທາງກາງເນາະ. ແລ້ວກະອັນນີ້ເດ້ຈະເປັນບ່ອນນອນບໍ່ນີ້? ບ່ອນນອນຂອງຫຼານບໍ່? ບໍ່. ພ້ອມກັນນອນ ເທິງຫຼານ ເທິງແມ່ສາວ ເທິງແມ່ເຖົ້າເລີຍ. ໂອ້ ຢູ່ນຳກັນເລີຍ. ຢູ່ນຳກັນເລີຍ. ຍາມຝົນຕົກນີ້ມັນມີພະມີນັ້ນເສີບໍ່? ໂອ້ ພະເນາະ ປຽກ. ໂອ້ ຜ້າຫົ່ມ. ໂອ້ ຜ້າຫົ່ມເປະໝົດເລີຍ. ບໍ່ຈັກບ່ອນນອນ. ເປະໝົດເລີຍ. ປຽກໝົດເລີຍ. ໂທ້ ມຸງກໍມຸງຫຍ້າເນາະ. ມຸງຫຍ້າ. ມຸງຫຍ້າແບບແຕ່ເກົ່າເລີຍ. ຄັນຊິຊື້ສັງກະສີກໍໄມ່ມີເງິນແມ່ນບໍ່? ບໍ່ມີເງິນ. ເພິ່ນກໍເລີຍມຸງຫຍ້າ. ຢາກເຮັດ ລົດຢາກຂີ່ກໍບໍ່ມີ. ລົດຢາກຂີ່ກໍບໍ່ມີ. ຫຼານເອີຍ ເວົ້າລະນີ້ລະ. ເອົ້າ ດຽວເຮົາຊິໄປໃຫ້ເບິ່ງອີກ ທາງຕະລຸ່ມຕະລ່າງເພິ່ນພຸ້ນແຫຼະ. ກໍຊິໃຫ້ເບິ່ງໝູ່ບ້ານເພິ່ນກ່ອນ ພໍ່ແມ່ພີ່ນ້ອງ. ນ້ຳນີ້ກໍເຊີໄຮໄວ້ເລີຍເນາະ. ໂອ້ ແບບແຕ່ເກົ່າເລີຍເດ້ນີ້ ພໍ່ແມ່ພີ່ນ້ອງ. ແບບແຕ່ເກົ່າແຕ່ດັ້ງເດີມເລີຍເນາະ. ປາຕິໂທ ເບິ່ງ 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 ນີ້ ບັນຍາກາດເຮືອນຊານບ້ານຊ່ອງເພິ່ນເດີ ພໍ່ແມ່ພີ່ນ້ອງ. ໄດ້ຂຶ້ນມາເຮືອນແມ່ປ້າກໍເລີຍວ່າ ຊິຖ່າຍໃຫ້ເບິ່ງ ໂອ້ນະ. ນີ້ ບັນຍາກາດເຮືອນຊານບ້ານຊ່ອງ. ອັນນີ້ຕົ້ມເພິ່ນເດີ ອອກໆຢູ່ນີ້. ຕົ້ມໜໍ່ໄມ້. ໂອ້ ຢູ່ໃນເພິ່ນເດີ ມີຄົນນີ້ຫະ. ສະບາຍດີ. ໂອ້ ຂ້ອຍມາຖ່າຍຄລິບເຈົ້ານີ້ແຫຼະ ເຈົ້າກໍມີອອກມາເວົ້ານຳ. ອ້າວ ອ້າວ ກໍຍັງບໍ່ມີແລ້ວເນາະ ແຕ່ກົກມັນກໍຍັງບໍ່ເຫັນຊ້ຳເງິນນະ. ເຮືອນຊານບ້ານຊ່ອງເພິ່ນກໍຊິຢູ່ອັນກາງສານເນາະ ສານຢູ່ທາງກາງ. ຢູ່ທາງເລີ ຢູ່ທາງເລີ. ເຂົານອນຫັ້ນ. ນີ້ ມາພີ່ນ້ອງ. ແຕ່ລະມື້ກໍຫາແນວຄ້າແນວຂາຍ ເພິ່ນວ່າ ບາງເທື່ອກໍເອົາໄປຂາຍຢູ່ໃນເມືອງເນາະ. ດິນອອກຫັ້ນ ຫາເຮັດດິນ ເອົາຫາເຮັດດິນໄປຂາຍ. ໄປຂາຍ ໂອ້ ໄປຂໍເຂົ້າ ໄປແລກເຂົ້າເນາະ. ເອົາໄປແລ້ວ ເອົາໄປ ໄປຂໍເຂົ້າ ໄປແລກເຂົ້າ ເພິ່ນວ່າ ສ່ວນຫຼາຍເພິ່ນກໍຊິໄປແລກເອົາເນາະ ເຂົ້າກໍໄດ້. ມີແມ່ນວ່າເພິ່ນຊິໄປຂໍມືເປົ່າ ເພິ່ນມີເຮັດແບບນັ້ນ ພໍ່ແມ່ພີ່ນ້ອງ. ເພາະວ່າເພິ່ນມີເຄີຍເຮັດແບບນັ້ນນະເນາະ ກໍຊິປະມານນີ້. ອັນນີ້ກໍເຮືອນຫຼັງໜຶ່ງເນາະ ທີ່ເພິ່ນຢູ່ນຳກັນສາມສີ່ຄົນພຸ້ນແຫຼະ ພໍ່ແມ່ພີ່ນ້ອງ. ກໍແບບເຮົາໄມ່ມີແລ້ວ ເຮົາກໍຈຳເປັນຕ້ອງໄດ້ຂໍເນາະ. ຂໍໄດ້. ໂອ້ ອັນນີ້ໝູ່ໄປ ອັນນີ້ໝູ່ໄປ ໂຕບໍ່ຈັກເດ້ ມັນໄກ ບໍ່ໃຫ້ໄປ. ຕັ້ງແຕ່ເຫິງແລ້ວບໍ່ ໝູ່ບ້ານແຫ່ງນີ້ນະ? ນີ້ນີ້ບໍ່? ໂອ້ຍ ເຫິງຊິໄດ້ຈັກກະຮອດບໍ່ 10 ປີບໍ່ພີ່? ໂອ້ 10 ປີ. ຮອດແລ້ວ. ແຕ່ເຮົາເກີດມານີ້ກໍ ແຕ່ເຮົານີ້ກໍຍັງ 25 ປີແລ້ວໄດ໋. ເຖິງໄດ້ຢູ່ນີ້ນີ້ໄດ໋. ເຖິງ ແຕ່ກີ້ນະຍ້າຍມາແຕ່ພຸ້ນບໍ່? ຍ້າຍແຕ່ບ້ານໃຫຍ່ຫັ້ນ ຢູ່ ຢູ່ ຢູ່ຫັ້ນ. ຍ້າຍລົງມາຢູ່ພີ້. ປະມານຢູ່ 10 ປາຍປີເນາະ ຄັນມີຮອດ 20 ກະ 10 ປາຍປີກະ. ແຕ່ກໍຢູ່ພ້ອມກັນຢູ່ນີ້ຫັ້ນ. ຂ້ອຍຢູ່ນີ້ ລົງຢູ່ພີ້. ບັດແລ້ວກໍມາຢູ່ໄຮ່ຢູ່ນາເນາະ. ຢູ່ໄຮ່ຢູ່ນາກາງປ່າ. ມີຢາກຄິດຢາກໃຊ້ໄຟຟ້ານຳເຂົາແດ່ບໍ່? ຢາກໃຊ້ ຄືບໍ່ມີເງິນເນາະ. ຢາກໄດ້ ຫາກບໍ່ມີເງິນ. ຫັ້ນ ມັນຢູ່ໄກເນາະ. ຫັ້ນເຂົາມາໃຊ້ໃຫ້ຊື່ໆຫັ້ນ ເອົາ ຢາກໄດ້. ຄັນແບບວ່າເຮົາຫານີ້ມັນຫາໄມ່ໄດ້ເນາະ. ຫາບໍ່ໄດ້ ຈັກຊິຫາຫຍັງ. ກໍມັນຢູ່ໄກໂພດເນາະ ໄກ ໄກອີ່ຫຼີເນາະ ທີ່ວ່າເຮົາມາ. ມັນບໍ່ໄດ້ໄກຕິ ຄັນເຂົາ ມັນໄດ້ສາຍໄຟຫະ ມັນໄມ່ມີສາຍໄຟໃຫຍ່ຫະ. ຄັນດຶງຄືເອົາລຸງເອຫັ້ນເດ້. ມັນກໍຕ້ອງຫຼັກໃຫຍ່ພຸ້ນແຫຼະ ມາຫາເຈົ້າ. ຫຼັກໃຫຍ່ກໍໃຫ້ລົດ. ນີ້ພໍ່ແມ່ພີ່ນ້ອງ ເພິ່ນກໍຊິຢູ່ກັນປະມານນີ້ເດີ. ເອົ້າ ໃຊ້ໃຫ້ຊື່ໆໄດ້ ໃຫ້ວ່າໃຫ້ຢາກໄດ້ເງິນບໍ່ໄດ້ໄດ້. ນີ້ ກົບຂຽດກໍມີຫຼາຍບໍ່ທາງນີ້? ບໍ່ເລີຍ. ມີຫຼາຍບໍ່ປີນີ້? ບໍ່ ອໍ ມີແຕ່ຫາຫວາຍ ຫາສານ ຫາໜໍ່ໄມ້. ເອົ້າ ມື້ໜ້າເຮົາຊິມາຫຼິ້ນນຳເມີເດີ. ມື້ນີ້ຊິລົງໄປເຮືອນຫຼັງນັ້ນອີກ. ເອົາ ອຶດໝົດເລື່ອງເຂົ້ານີ້ ອຶດເຂົ້າອຶດນ້ຳ. ຫັ້ນແຫຼະ ເຫັນສູ່ເຈົ້າໄປຫັ້ນ ສາມສີ່ຄົນໄປ. ອັນນີ້ລາວໄປບໍ່ໄດ້ ລາວເຈັບຫົວເຂົ່າເນາະ ພີ່ນາງນະ ໂຕລາວບໍ່ໄດ້ຢູ່ ໄປຄູ່ໄປ ອຶດຄູ່ໄປ. ໝົດ ໝົດນີ້ ໝົດ ເຫັນອຸ້ມລູກນ້ອຍບໍ່? ເຂົາແມ່ນ້ອຍແມ່ດິນເຫັນ. ອຸ້ມລູກນ້ອຍໄປນຳ. ອຶດໝົດ ມັນຈຳເປັນແຫຼະເນາະ. ຈຳເປັນ ບໍ່ໄປຊິຍາກທ້ອງ. ຢາກລ້ຽງລູກ ລ້ຽງຫຼານ ລ້ຽງແມ່ເຖົ້າ. ຕະກີ້ຫັ້ນລ້ຽງປ້າເຖົ້າເຊຍຫັ້ນ. ວັນນີ້ໄດ້ລ້ຽງລູກລ້ຽງຫຼານເນາະ. ເອົາ ຂໍໃຫ້ໝັ້ນໃຫ້ຍືນ ລ້ຽງລູກລ້ຽງຫຼານກໍໄດ້. ເອົາ ຄລິບໜ້າພໍ້ກັນເມີ ພໍ່ແມ່ພີ່ນ້ອງ ດຽວເຮົາລົງໄປທາງລຸ່ມກ່ອນ. ເອົາ ມື້ໜ້າຊິມາຫຼິ້ນນຳເມີເດີ ມື້ໜ້າເດີ. ໄປ ພໍ່ແມ່ພີ່ນ້ອງ ໄດ້ລົງໄປທາງຂ້າງລ່າງພຸ້ນແຫຼະບາດນີ້. ລົງໄປທາງຂ້າງລ່າງ. ໂອ້ ເຈົ້າໄດ້ແມວສາມສີພຸ້ນບໍ່ນີ້ຫະ? ປາຕິໂທ ໄດ້ລູກມັນບໍ່ນີ້? ໝານຢູ່ບໍ່? ໝານໜູບໍ່? ມີໄດ້. ໂອ້ ຫົບມັນໄດ້ ມີໄດ້ບໍ່? ຫົບມັນມີໄດ້ບໍ່? ຫົບແມວ. ບໍ່. ໂອ້ ອຶ່ງ ອຶ່ງ ເຮັດຫຍັງອຶ່ງ? ເຫັນຕະຂໍປ່ອນປະລໍປະລໍຢູ່ໃນພຸ້ນເນາະ. ຜູ້ ຢູ່ໃນຜູ້. ມາພີ້ ຂີ້ຄຸຍແທ້ຫົວອຶ່ງນີ້ ຂີ້ຄຸຍແທ້ອຶ່ງ. ປ້າ ເປັດເຈົ້າກໍຫຼາຍໂຕເລີຍເນາະ. ສອງ ສີ່ ຫົກ ແປດ 10 ມີໄດ້ຂາຍບໍ່ນີ້? ເປັດນັ້ນນີ້ ຢ່າວ່າແຕ່ຈະຂາຍ ເປັດຫຼາຍໂຕ. ພໍໄດ້ລ້ຽງ ພໍໄດ້ເບິ່ງມັນເນາະ. ເອົາ ນີ້ພໍ່ແມ່ພີ່ນ້ອງ ອັນນີ້ຄືເປັນສວນຜັກສວນໂຂເພິ່ນເດີ. ອັນນີ້ແມ່ນເພິ່ນ ອັນນີ້ເປັນແຮ້ວໜູບໍ່ອັນນີ້? ນີ້ເດ້ ເປັນຫຼັກ ເປັນຫຼັກນີ້. ໄກ່ບໍ່? ນົກບໍ່ ຫຼືແມ່ນ? ໂອ້ ເສື້ອນົກ ເພິ່ນວ່າເສື້ອນົກ. ແນວເສື້ອນົກ. ໂອ້ ນົກ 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 ຈັກນົກເພິ່ນເອີ້ນນົກກະທາ ນົກອັນນັ້ນບໍ່? ເອົ້າ ມື້ໜ້າຊິມາຫຼິ້ນນຳເມີ ນີ້ພໍ່ແມ່ພີ່ນ້ອງ ບ້ານເຮືອນເພິ່ນກະຊິປະມານນີ້ເດີ ມີຢູ່ຫົກຫຼັງຄາເຮືອນເນາະ ນີ້ຫົກຫຼັງຄາເຮືອນທີ່ເພິ່ນຢູ່ນຳກັນນະ ກະຊິເສົາເຮືອນກະຊິຫຼາຍແບບນີ້ ແລ້ວກະມຸງດ້ວຍຜ້າໄມ້ເຮ ແລ້ວກະແອ້ມດ້ວຍໃບຕອງ ພໍ່ແມ່ພີ່ນ້ອງ ນີ້ ບ້ານເຮືອນເພິ່ນກະຊິຢູ່ໃນກາງປ່າກາງດົງ ພໍ່ແມ່ພີ່ນ້ອງເອີຍ ເນາະ. ເອົາ ຄລິບວິດີໂອໜ້າມາພໍ້ກັນເມີ ພໍ່ແມ່ພີ່ນ້ອງ ຄລິບນີ້ກະບ່າວບາງຊິໄດ້ອຳລາພາຈາກ ແລ້ວກະຂອບບຸນຂອບຄຸນ ຂອບພະຄຸນ FC ທຸກຄົນທຸກທ່ານທີ່ເຂົ້າມາຕິດຕາມຮັບຊົມ ເປັນແຮງກຳລັງໃຈໃຫ້ບ່າວບາງທຳຄລິບວິດີໂອອອກມາອີກນະຄັບທຸກຄົນ. ຄລິບນີ້ກໍອຳລາພາຈາກໄປແລ້ວທຸກຄົນ ສະຫວັດດີຄັບ.